ደለ እተ ህሌኩም ሰላመቼ ትከበቶ ሓይሳም ወሓይሳት መተቅብለት ተለፍዝዮን ኤረትርያ፣ እግል እለ ሰዓት ዱሉይ ለሀለ አክባር እቀርብ እግልኩም። ክእሰልፍ ርእስ አክባር። ጃልየት ኤረትርዪን ዲብ እማራት መህረጃኖም ወደው። እት አቅሊም ምግብ ዶር ቅዋት ድፋዕ ዲብ ሽቅየት ከዛናት ተሐመደ። ዲብ ምዴርየት ዐዲ ቀይሕ እጅትማዕ ቀየሞት በራምጅ ገብአ። ፈረንሰ ዲብ ጀዚረት ግሪንላንድ መክተብ ቆንስልየት እግል ትክሰት ሰትት። ሜዛንየት አሜሪከ ክል ሰነት አትባዳይ ጀረ ዲበ ክምሰል ሀለ ሐበረ። መትባዳል ትጃረት ጅምሁርየት ቻይና እግል ታስዕ ሰነቱ ዐቦት ሰጅል። ምን አርእስ አክባር ዲብ ተፋሲሉ። ጃልየት ኤረትርዪን ዲብ እማራት መርበይና ደርዕና እበ ትብል ስቅራት ምን ዮም 9 እስክ ዮም 11 ጃንወሪ መህረጃኖም ዲብ ዱበይ ወደው። ለእብ መስኡል ሽኡን ቆንስልየት ኤረትርያ ዲብ ዱበይ ወቅብለት እማራት አሰይድ መሐመድ መሕሙድ ሰሊም ወመስኡል ሽኡን ሸዐብ ወጃልያት ዲብ እማራት አሰይድ ተስፉ ገብረትንሳኤ ለትከሰተ መህረጃን፣ እብ በርናምጃት ወመሻረከት ዛይደት መዋጥኒን ጋምል ክምሰል ዐለ ምነ አካን ለበጽሐተነ ሐብሬ ተፍህም። ርኢስ ጃልየት ኤረትርዪን ዲብ ዱበይ ወቅብለት እማራት አሰይድ ዑመር መሕሙድ እተ ቀደመየ ከሊመት፣ መህረጃን ኤረትርዪን ተአምርተ ውሕደት ወጠን ጃልያትና ክምሰልቱ ዲብ ሸሬሕ፣ መሻረከት መዋጥኒን እግል ቲዚድ ላከ። ርኢስ ጃልየት ኤረትርዪን ስካን አቡደቢ አሰይድ አልአሚን ዐሊ እብ ጀሀቱ፣ ለዒድ እግል ልግመል ሐዞቶም ለቀደመው ጀሃት እንደ ሐመደ መዋጥኒን እብ ዓመት፣ ዓይላት ህዬ እብ ፍንቲት አህዳፍ መህረጃን እንደ ፈሀመው እግል ልክደሞ ትፋና። እሊ እግል ሰለስ አምዕል ለአተላለ መህረጃን ታሪክ ንዳል ስላሕ፣ በራምጅ ዐማር፣ ዕፌ ዓዳት ወመናበረት ገቢል ኤረትርያ ወርዝቅ አሳር ሐዳረት ቀዳሚት ወስያሐት ለአሸሬሕ ዕፌ ስወር ወአላት ለከምክም ዐለ። እምበል እሊመ ለትፈናተ ናይ ዓዳት ወርያደት ወራታት ቀደመ ዲቡ። እት አቅሊም ምግብ ዲብ ሰነት 2025 ለትሸቀ ከዛናት እብ መሻረከት አንፋር ቅዋት ድፋዕ ክምሰል ትበና መስኡል ብንየት ተሕትየት ሐርስ መሀንድስ አብርሃም ዳንኤል ሸርሐ። ዲብ አቅሊም ምግብ እብ ዓመት ዝያድ 69 ሚልዮን ምትር መካዕብ ማይ እግል ልጽበጥ ለቀድር 89 ከዛን ወ45 ረህያታት ክምሰል ሀላ፣ ወምን እሊ ለ12 ከዛን እግል ማይ ሲቶ፣ 77 እግል ዐማር መስኖ ወ45 ረህየ ህዬ እግል ንዋይ ወክደማት ቤት እግል ለከድም ክምሰልቱ ዲብ ወዴሕ፣ ስካን ደገጊት እዳረት ራታት ዲብ መዓጥን ወዓያን ማዩ እግል ልታብዖ ተሐሰበ። ከዛናት ድርፎ፣ አርበረቦ፣ ሸቆት፣ ግሌዕ ወሸንጀብሉቅ ዲብ ሰነት 2025 ምን ለትሸቀ ወራታት ዐማር ክምሰልቱ ወዝያድ 31 ሚልዮን ናቅፋ ማል ክምሰል ፈግረ እግሉ ዲብ ወዴሕ ህዬ፣ አታማም ከዛን ዐዲ ሐወሻ ወሽቅየት ከዛን ሐዲስ ዲብ ዐዲ ቢደል፣ ተዕረሺ፣ ዐደምዘማት ወዝግብ ምነ ዲብ ሰነት 2026 እግል ልተላሌ ስቱት ለህለ በራምጅ ክምሰልቱ አብርሀ። ለከዛናት ዲብ ረአስላ እግል አድመኖት መዓጥን ማይ ሲቶ አዳም ወንዋይ ለቡቱ ሀደፍ፣ እግል ዐማር ጀራዲን ተረቱ ዐባይ ክምሰልተ እብ ተውሳክ አፍሀመ። እግል ካርዖት አቅረት እበ ፈግረ ስታት ህዬ፣ ዲበ ሐልፈት ሰነት ዲብ 10 ድጌ ምዴርየት ሰረጀቃ ሰብዐ አክረት እብ ብና፣ ዲብ ድርፎ ህዬ አርበዕ ብና ዐቢ፣ አርበዕ ጋብዮን ወአክረት ክምሰል ሸቃ መሀንድስ አብርሃም እብ ተውሳክ ሐበረ። ዲብ ደንጎበ ለከዛናት መደት ረያም ጀላብ እግል ልሽቄ፣ መዳንን እግል ልትካረር እሎም፣ ክሎም ስካን ደገጊት ህዬ እግል ልትጻገሞ ዲቡ አትፋቀደ። እት አቅሊም ምግብ እብ መስኖ ወሰዳይቱ አተላላይ ለበ ገማል እግል ትትሰርገል እበ ገብእ ካድም፣ ዲብ መአንበት ሰልፍ ሰኖታት ሕርየት 232 ሄክታር ሌጠ ለዐለ ላልትዐመር አራዲ፣ እትሊ ወክድ ጎነ ዲብ 2000 ሄክታር ክምሰል ትወቀለ ወሳይቅ እዳረት አቅሊም ምግብ ለሐብር። ዲብ ምዴርየት ዐዲ ቀየሕ እብ መሻረከት ሸዐብ አግደ ህዬ፣ ዲብ ሕፍዘት ማይ ወትርበት ሽቅየት አፍሱል ዲብ መዳርስ አትሳናይ ወቀፊር አግቡይ፣ ሸቲል ዕጨይ ወሰዳይት ዓይላት ሹሀዳእ ለትፈናተ በራምጃት ክምሰል ሸቀት ሸርሐ። እተ ዲብ ዮም 13 ጃንወሪ ለገብአ መስኡሊን 21 እዳራት ደዋዬሕ፣ መስኡሊን አፈርዐት ውዛራት፣ ወካይል ሸዐብ ወብዕዳም ለሻረከው ዲቡ እጅትማዕ፣ መማቅርሓይ ሽቅለ ምዴርየት አሰይድ ኪሮስ ገብረማርያም፣ እብ ዓመት 789 ምትር ሙከዐብ አሽርዐት ወዝያድ 66 ኪሎ ምትር አክረት ክምሰል ሸቃ፣ ወዝያድ 4 ኪሎ ምትር አግቡይ ረድምየት ክምሰል ሰነ አብርሃ። እምበል እሊመ፣ ዝያድ 2 ሚልዮን ናቅፋ ለትገብእ ሰዳይት ማል ወመዋድ እግል ዐቦት መዳርስ ትትሀየብ ዲብ ህሌት፣ እግል 44 ዓይላት ሹሀዳእ ናይ ሐርስ ወአክየዶት ሰዳይት፣ እግል 123 ዓይለት ሹሀዳእ ህዬ ሰዳይት ማል ክምሰል ገብአት እለን ሐበረ። እት ደንጎበ አሰይድ ኪሮስ፣ ወራታት መዲድ ክጡጥ ማይ ምነ መሓዝ ቡር እስክ መዕለውያ፣ ሐፊር ዔላ ዲብ ዐዲ ለጂ ወመዲድ ክጡጥ ከህረበት ምን ዐዲ ቀየሕ እስክ ደገጊት ዲበ ሐልፈት ሰነት ለትኤተና ከለኢተመ በራምጅ ክምሰል ተአከደ። እምበል እሊመ፣ ቃእድ መርከዝ ፖሊስ ዐዲ ቀየሕ ካፒቴን ክዳነ ፍትዊ እብ ጀሀቱ፣ ዛሂረት ጀራይም ወዐገብ ምስል ናይ ሰነት 2024 ዶል ትትመጣወር ለጀራይም እብ 11.6 ምእታይት ወዐገብ ህዬ እብ 4 ምእታይት ክምሰል ናቅሰ አትአመረ። እት ደንጎበ፣ ምዲር ምዴርየት ዐዲ ቀየሕ አሰይድ ሀብታይ ተስፋዝጊ ዶር ወመሻረከት ሸዐብ ዲብ አተግባር ወራታት ዐማር እንደ ሐመደ፣ እትለ ጻብጣመ ለህሌነ ሰነት እበ ትደቀበት ገበይ ክምሰል ለአተላሌ ዳምን ክምሰል ተአከደ። ዲብ ምዴርየት ዐዲ ቀየሕ ዲብ 21 እዳረት ደዋዬሕ ወ109 ደገጊት ላልትናበር ዝያድ 68 አልፍ ሸዐብ ሀላ። መትነዛም ሸቃላ መደንየት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ ዲበ ወደዮ እጅትማዕ ዓፍየት ፈዓልየት ስታቲባት ሽቅል ሰነት 2025 እንዴ ቀየማ፣ አሽቃል ሰነት 2026 እግሉ ኤታን አፍገራ። መስኡል ሽኡን ስያሰት ጀብሀት ሸዕብየት እግል ዲሞቅራጥየት ወዐዳለት አቅሊም ምግብ አሰይድ እዮብ አርአያ፣ ዲብ ሰነት 2025 ለታመመ ወራታት እብ መጆብላ ዐለ ስታት ወለትረከበት ፍገሪት ተውዴሕ እንዴ ሀበ ዲቡ፣ እትለ ሰነት ጎና፣ ደዓም ለኢታመመ አሽቃል አውለውየት እንዴ ተሀየበቱ፣ እብ ሕስር እግል ልትሸቀ ዲቡ ክምሰልተ ተንብሀ። አሰይድ እዮብ እንዴ አትለ፣ ኢቱን ለሀለ በራምጅ እበ ተአደምዕ ገበይ እግል ልትሸቄ፣ መስኡሊን አፈርዐት እብ አሳስ ብዝሐ አዳሞም መሻረከቶም እግል ለአዚዶ ፋና። መሻርከት እብ ጀሀቶም፣ መዓወነት ሸቃላ ወደረሰ እግል ዓይላት ሹሀዳ ለትገብእ ሰዳይት እግል ትተላሌ፣ ወለተሀየበ አራዲ ሰከን ብናሁ እግል ልትሰማሕ ለልብል ወብዕድ አራእ ቀደመው። መስኡል ሽኡን ጀብሀት ሸዕብየት እግል ዲሞቅራጥየት ወዐዳለት አሰይድ ዩስፍ ሳይቅ ዲብ ደንጎበ ዲበ አስመዐ ከሊመት፣ ዲብ ሰነት 2025 ለትሸቀ በራምጅ ወዶር አንፋር እንዴ ሐመደ፣ ዲብ ሰነት 2026 ኢቱን ለሀለ አሽቃልመ፣ እብ ለትወቀለት መሻረከት ወበቃዐት እግል ልትሰርገል መመቅረሓይት ጀሃት ዶር ሜርሓይ እግል ልትወቀል ወልቀድሞ ትወሳ። ምን ተለፍዝዮን ዱለት ኤረትርያ አክባር ካርጅ ሐቆለ መዐደይት አቀብለኩም እቡ። እብ ድግማን አርሕብኩም አክባር ካርጅ ፈረንሳ። ፈረንሰ ለትመጽእ ዮም 6 ፌብርዋሪ ዲብ ጀዚረት ግሪንላንድ መክተብ ቆንስልየት እግል ትክሰት ክምሰልቱ ወዚር ካርጅየት ለዐድ ዣን ኖኤል ባሮት አተመረ። ለወዚር ዮም 14 ጃንዋሪ እብ ክቱብ ዲበ ለአፍገረዩ ሸሬሕ፣ ለሀደፍ ሀለዮት ዐዱ ዲብ እስትራትጅያይ አትሐዘዮት ለበ መንጠቀት አርክቲክ አከዶት ወእግል ተአይድ ስያደትለ ጀዚረት ክምሰልቱ አትአመረ። እብሊ ህዬ ፈረንሰ ሐቴ ምነ ዲብ ጀዚረት ግሪንላንድ ሀለዮት ዲብሎማስየት ሳብት ለበን ሑዳት ድወል እግል ትግበእ ቱ። እሊ ክእነ ዲብ እንቱ፣ ወዚር ካርጅየት ፈረንሰ፣ አሜሪካ እለ ናይ ኖሰ እዳረት ለበ ጀዚረት ግሪንላንድ እንዴ አትካፈት ወአትመሳመሰት፣ እግል ትምለከት ወድዩ ለህሌት ሐረካት እግል ተአብጥሩ ትላከ። ጀዚረት ግሪንላንድ ዲብ ዐዳጋ ዝበ ወመትዛባይ ክምሰል ኢትትከሬ፣ እብ ሒለት እግል ልክሰባ ለገብእ ጀርቤታት ወአትፋርሆት ህዬ፣ ምስል መሳልሕ ሕልፍ ቅብለት አትላንቲክ ለገይስ ክምሰል ኢኮን ለወዚር እብ ተውሳክ ሐበረ። ብዝሓት ድወል አውሮፓ፣ ርኢስ ዶናልድ ትራምፕ፣ ሕክም ኖሰ ለበ ጀዚረት ግሪንላንድ ዲብ ሐን አሜሪካ እግል ትእቴ ወዲ ለሀለ ሐረካት ልትቃወማሁ ክምሰል ህለያ ተአመረ። ርኢስ ዶናልድ ትራምፕ አሜሪካ ጀዚረት ግሪንላንድ እግል መሳልሕ ናይ አምን ወድፈዕ ክምሰል ተሐዝያ ወእብ ሒለት እግል ትጽበጠ ክምሰል ቀድር ለሐብር ጻንሕ ቱ። ካትብ ዝሕረት አሜሪካ ስኮት ቤሰንት፣ ክል ሰነት ምን 5 እስክ 10 ምእታይት ምን ሜዛንየት ዐዱ ክምሰል ትትዘመት ወትትባዴ ምን ምስል ጀሪደት ኒውዮርክ ፖስት ዲባ ወደያ መቃበለት ሸርሐ። ክል ሰነት ምን ሜዛንየት አሜሪካ እስክ 600 ቢልዮን ዶላር ግምሽ ክምሰል እብ አትባዳይ ክምሰል ትበዴ ወኢራተ አግቡይ መትነፈዕ እቡ ትበዴ ክምሰል ህሌት አፍሀመ። በደ ማል እግል ልትሸነክ ለትዘመተ ማል እንደ አቅበለ፣ ለርኢስ ትራምፕ ዲብ ሜዛንየት ድፋዕ 500 ቢልዮን ዶላር ወሱክ እግል ልግባእ ለቀደመዩ ጠለብ፣ እምበል ዕዳይ ወወሱክ ደራይብ እግል ልመውል ክምሰል ቀድር ወዚር ስኮት ቤሰንት ሸርሐ። እብ ተውሳክ መክተብ ዝሕረት አሜሪካ ምስል ጀሃት ሕኩመት ብዕዳት እንደ ተዓወነ፣ ለትዘመተ ማል እግል ለአትጫሬ ወልብለስ ምን ሰነት 2026 እንደ አንበተ ህዬ፣ ለትፈናተ መባደራት ወምስዳራት ነስእ ክምሰል ሀላ ሸርሐ። እትሊ ወክድ ጎና ወጠንያይ ዴን አሜሪካ ዝያድ 36 ትሪልዮን ዶላር ለገብእ ክምሰልቱ ተቃሪር መክተብ ዝሕረት ለዐድ ለሐብር። ለዴን እስክ ሰነት 2030 ዲብ ሀለ ወክድ ዲብ ዝያድ 54 ቢልዮን ዶላር እግል ልትወሰክ ክምሰል ቀድር ምኤምረት እቅትሳድ ለሐዝሮ ጻንሓም ቶም። ናይ ደንጎበ ከበር ቻይና። ቅያስ መትባዳል ትጃረት ጅምሁርየት ቻይና ዲብ ሰነት 2025 ዐቦት ክምሰል አርአ ስታስቲካይ ተቃሪር አከደ። ዲበ ሐልፈት ሰነት ቻይና ሐድ 6.5 ትሪልዮን ዶላር ለልትቀየም መትባዳል ትጃረት ክምሰል ወዴት ለልሐብር ተቃሪር፣ ቅያስ ነዲእ መትባዳል ብዳዐት እብ 6.1 ምእታይት እንደ ዜዳ፣ 3.77 ትሪልዮን ዶላር ክምሰል ትከሰበ ምኑ ለአፍህም። ጅምሁርየት ቻይና ዲብ ሰነት 2025 ረቀም ቅያሲ ለጸብጠ ናይ 1.2 ትሪልዮን ዶላር መክሰብ ትጃረት ክምሰል ረክበትመ ለተቅሪር እብ ተውሳክ አከደ። እብሊ ህዬ ለዐድ ምን ሰነት 2017 ወእንሰር ደርብ አድሕድ እግል ታስዕ ሰናተ ለዐበ መትባዳል ትጃረት ለገብአ ዲበ ዱለት እንደ ትበህለት ዲብ ሰልፋይ ተርቲብ እግል ትዕረግ ቃድረት ህሌት። እላ ዐቦት ትጃረት እቅትሳድ ቻይና ዲበ መጽእ ወክድ ቅሩብ፣ እግል እቅትሳድ አሜሪከ ክምሰል ልትዐሮሬ ለለርአ አዋይን ክምሰልቱ ሰብ መቅደረት እቅትሳድ ለተንብሆ። ቻይና ዲብ እቅትሳድ ሌጠ እንዴ ኢትገብእ፣ ዲብ ዲብሎማስየት፣ ዐስከርየት፣ ቴክኖሎጂ ወብዕድ መጃላትመ ዐቦት ተርኤ ክምሰል ህሌት ልትአመር። ሓይሳም ወሓይሳት መተቅብለት ናይ እለ ሰዓት አክባር እግል አትምም፣ አርእሱ እብ ድግማን። ጃልየት ኤረትርዪን ዲብ እማራት መህረጃኖም ወደው። እት አቅሊም ምግብ ዶር ቅዋት ድፋዕ ዲብ ሽቅየት ከዛናት ተሐመደ። ዲብ ምዴርየት ዐዲ ቀይሕ እጅትማዕ ቀየሞት አሽቃል ገብአ። ፈረንሰ ዲብ ጀዚረት ግሪንላንድ መክተብ ቆንስልየት እግል ትክሰት ሰትት ህሌት። ሜዛንየት አሜሪከ ክል ሰነት አትባዳይ ጀረ ዲበ ክምሰል ሀለ ተሐበረ። መትባዳል ትጃረት ጅምሁርየት ቻይና እግል ታስዕ ሰነቱ ዐቦት ሰጅል። ከሓይሳም ወሓይሳት መተቅብለትና ናይ እለ ሰዓት አክባር እትለ ተምም ወቅት ኬር ወበርከት ምስል ለተሌ በራምጃትና።